degrees for perfection. फिल्म वाले पहुंच गए Listen to my success. स्टार्ट होगा ए दी जण के आसछु एनो गोटे ट्रेलर कोन स्टार्ट Success is not a milestone. दुरंधर स्टार्ट It's हबो not किछ समय परे फिल्म रिव्यू फिल्म सइला परे देखा जीव हाफ टाइम रे स्मॉल रिव्यू देई हबोनी आज देई हबोनी एटा बहुत माने इंपोर्टेंट जिंस आज देई हबोनी दिया हबो फुल वीडियो आछो पूरा जबरदस्त वीडियो सालों से साथ में है, सबको पसंद भी है, तो प्रॉब्लम क्या? नमस्कार जय जगन्नाथ फाइनाली मु धुरंधर 2 मूवी काली देखि सारछि मोर कोन थिला एक्सपीरियंस मु आपन को पूरा डिटेल्स कास्ट वाइज शेयर करिवि फिल्म विषय जो ए रिव्यू टी टिके मते लागुची वीडियो टी टिके लंबा हबो तेणु करी पेशेंस सहित लास्ट पर्यंत देखिबे बहुत किछि जिंस अछि फिल्म रो जानिबा पई बहुत किछि जिंस शिखिया पई अछि ता सहित काहे कि एटा को गोटे प्योरली बीजेपी प्रोपागेंडा फिल्म को हाउची तार भी मु आंसर देबी चलंतु स्टार्ट करिवा फिल्म एक्चुअली स्टार्ट होती 2002 मसीह 2002 मसीह रणवीर सिंह केमिति परिवार सहित पंजाब में रोते से जसकीरत सिंह रंगी थे केमिति से हमजा अली मजारी हेले केमिति अफगानिस्तान गले सेठू केमिति से पाकिस्तान जो लयारी सहर में पहुँचले कहानी से आरंभ होती आउ माने फास्ट 15 मिनट रु 20 मिनट भितर एत मात्रा ब्रुटालिटी देखी जो रिभेंसटा फैमिली रिभेंसटा को देखी ना आप हक्का बक्का रही आपड़ जदि ये फिल्म टी माने मु कहूची आपण एटा को वन टाइम ए अचीवमेंट करिवे बॉलीवुड रो एते सुंदर मूवी एते सुंदर प्रेजेंटेशन एमिति माने स्टार कास्टिंग सहित फास्ट पार्ट तो आस्थिला आपण देखिथिले जोतिरे सब सीन अखखाना नै जाइथिले जत्ति माने एप्रिसिएशन सब अखखाना नै जाइथिले सेकंड जदि फिल्म आपण देखिया पई चाहउछन सेकंड पार्ट ताले एते देखिबे रणवीर सिंह रो एक्टिंग रो वर्सेटिलिटी कि को मात्रा रे एक्टिंग करिसेंती को सीन ले को प्रकार रो तांकर फेशियल एक्सप्रेशन अछि को टाइप रो डायरेक्शन माने रे केमिति से पिन टू पिन चेंज हेछि तांकर एक्सप्रेशन ता सहित से केमिति स्टोरी आगु को बढ़ी केमिति से जाई लयारी शहर ऊपर राजनीति करूचंती ता सहित तांकर जो को एक्टर माने अछंती आपनकर संजय दत्त कोंतु जे कि एसपी माने एसपी चौधरी असलन कैरेक्टर करचंती ता सहित राकेश बेदी कोंतु जे जमेल जमेल कैरेक्टर करचंती सारा अर्जुन कोंतु जे एलिना जमाली कैरेक्टर करचंती तांकर स्त्री हिसाब एमिति धीरे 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 लेयर पर लेयर आपनकर सीन सब खोलिबो ना आपण हक्का बक्का रही जिवे म कहूची इंटरवल पर्यंत इंटरवल भी गोटे एमिति गोटे ट्विस्ट मोड रे रखी ना गोटे क्लिप हैंगर रे आपण भाबिए परवर्ती सीन कोन हबो आ गोटे लोक गोटे एजेंट केते मात्रा रे निजर सैक्रिफाइस करूची ना आपण प्रति मुहूर्त तार फील करिवे ता लाइफ जर्नीटा को आपण फील करिवे जे केमिति गोटे एजेंट जेतोले अन्य देश को जाई जेतोले तार सब किछि सैक्रिफाइस करूची ना आ पर्टिकुलर आपण मु कहिबी जदि धुरंधर नाटार जस्टिफिकेशन खोजिबे ना जे ताको केमिति रिवेंज नवा पई इंधन दिया जाउतला आ से इंधनटा किए दउतला ए फिल्म सब किछि डिटेल्स देछि गोटे गोटे कैरेक्टर नेकी आमे कथा हबा प्रथम कैरेक्टर नवा जे कि सारा अर्जुन यालिना जमाली कैरेक्टर फास्ट पार्ट रे तांकर सेमिति किछि माने गोटे लव सॉन्ग सहित एते किछि नथिला ताको हीरो यूज करूतला सेकंड पार्ट रे से गोटे ब्रिलियंट मदर रो भूमिका निभाइछंती बहुत भलो लागिछि ता सहित तांको स्वामी को सहित तांकर बॉन्डिंग धीरे धीरे केमिति बढ़िछि अल्प सीन अछि किंतु जतिक सीन अछि से परफेक्टली करिसेंती और बहुत बढ़िया लागिवो सेकंड मोस्ट इंपोर्टेंट कैरेक्टर होछि चौधरी असलम जे कि एसपी चौधरी जे कि आपनकर संजय दत्त कैरेक्टर फास्ट पार्ट रे एते मात्रा रे नथिला किंतु सेकंड पार्ट रे फुल फेज रे अछि बहुत समय पर्यंत तांको स्क्रीन टाइम मिलिछि और बहुत किछि करिवार थिला और से कैरेक्टर टाको पूरा प्योरली जस्टिफिकेशन देइचंती आपण 3 घंटा 45 मिनिट फिल्म रे आपण गुटे पॉइंट पर्यंत भी आपण जदि गुटे सीन मोर मिस गला मु सडन मो पाखरे बसते मो सांगो पचर भाई कोन कहले से माने बुझि पारलेनी माने इत्ते पिन टू पिन डिटेलिंग अछि ना सब जिंस प्रति सीन केमिति आपणकर स्टोरी कराची रु आसी इंडिया रो उत्तर प्रदेश सहित लिंक होउची केमिति इंडियन लोक फास्ट पार्ट जेमिति कहितले जे आर माधवन कहितला कि इंडिया रो दुश्मन पाकिस्तान पछरे प्रथमे इंडिया से जिनसटा एथिरे प्योरली देखैचंती आपण देखिबे जे इंडिया लोक माने को मात्रा रे सपोर्ट करूछन टेररिज्म को कोन पाई माने इंडिया आजिका डेट रे टेररिज्म रो शिकार होउची सेतिरे इंडिया रो भूमिका कोन से जिनसटा पूरा खुल्लाम खुला देखाई आउ गोटे कैरेक्टर मु आपन कहबी दानिश पोदार जे कि उजर बेलोच माने जे कि अक्ष खानकर सान भाई रोल करचंती तांको टू स्पेस टाइम दिया है किंतु तांको को मात्रा रे रणवीर सिंह यूज करूची लास्ट पर्यंत जे सस्पेंस रखिची जे कोन पाई को हिसाब रे ताको सेठी यूज करा होची एक्चुअली रियल लाइफ इंसिडेंट को रियल लाइफ रे जो जो जिंस हेतिला सेही जिंस गुडा को केमिति
ମାନେ ବର୍ତ୍ତମାନ ସମୟରେ ଫିଲ୍ମରେ ସ୍ଥାନ ଦିଆଯାଇଛି ସେଇଟା ଦେଖିବା ପାଇଁ ଆପଣଙ୍କୁ ବଢିଆ ଲାଗିବ। ତାପରେ ଆଉ ଗୋଟେ କ୍ୟାରେକ୍ଟର ହଉଛି ସେ ଯୋଉ ହାଇଜାକର। ସେ ହାଇଜାକରକୁ ଯେତେବେଳେ ମାନେ ରଣବୀର ସିଂ ମାରିବା ପାଇଁ ଯିବ ଆଉ ସେଠି ସେ ଯୋଉ ସିନ୍ ଅଛି ମାଧବନଙ୍କ ସହିତ ଭାରତ ମାତା କି ଜୟ, ସେ ସିନ୍ ଆପଣଙ୍କ ରୁମ ମୂଳି ଟାଙ୍କୁରି ଉଠିବ, ରୁମ ମୂଳି ଟାଙ୍କୁରି ଉଠିବ। ସେ କେମିତି ଜଣ ଜଣକା ମାନେ ପ୍ରତିଶୋଧ ନେଇଛି ସେ ଜିନିଷଟା ଆପଣ ଦେଖିଲେ ନା ଆପଣ ନିଜକୁ ନିଜେ ମାନେ ଭାବିବା ପାଇଁ ମଜବୁର ହେଇଯିବେ। ତା ସହିତ ବହୁତ ଗୁଡାଏ ପଲିଟିକାଲ ଏଙ୍ଗଲ ଦେଖେଇଛି, ବହୁତ ଜିନିଷ ମାନେ ସୋସିଆଲ ଇସ୍ୟୁ ଉପରେ ଦେଖେଇଛି, ଯୋଉ ଇସ୍ୟୁଟା ଆମେ ବିଗତ କିଛି ଦିନ ହବ ଫେସ୍ କରୁଥିଲେ। ଆମ ପ୍ରାଇମ ମିନିଷ୍ଟରଙ୍କର ବି ସେଥିରେ ଗୋଟେ ଟାଇପର କେମିଓ ଅଛି, ସେ କେମିତି ଆସିକି ସଡନ ଯେମିତି ସରପ୍ରାଇଜ କରନ୍ତି ସେମିତି ଫିଲ୍ମରେ ବି ଆସିକି ସରପ୍ରାଇଜ କରିଦେଇଛନ୍ତି। ବହୁତ କ୍ୟାରେକ୍ଟର ମାନେ ଆପଣ ଏତେ ବଢିଆ ବଢିଆ କ୍ୟାରେକ୍ଟର ଅଛନ୍ତି। ଆର୍ ମାଧବନ ଯେତେବେଳେ ମାନେ ତାଙ୍କ ଏଣ୍ଟ୍ରି ସିନ୍ ଯେତେବେଳେ ଷ୍ଟାର୍ଟିଂ ଆସିବ ନା, ପ୍ରଥମେ ସେ ଗୋଟେ ଲୁହା ଯୋଉ ସିଢି ଉପରେ ଧମ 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 ଏମିତି ସାଉଣ୍ଡ ହେଇକି ଆସିବ। ଆପଣ ଏଗ୍ରେସିଭଲି ୱେଟିଂ କରିବେ ତାଙ୍କ ସାମ୍ନାରେ ଯୋଉ ଯିଏ ଅଫିସର ସେ ଛିଡା ହେଇଯିବ। ଓଃ, ତାଙ୍କ ଏଣ୍ଟ୍ରି ସିନ୍ ଭାଇ ଯୋଉ ଲାଜବାବ ମାନେ କହିହବନି। ଆପଣ କେବଳ ଏଟାକୁ ଦେଖିଲେ ହିଁ ଫିଲ୍ କରିପାରିବେ ଏତେ ସୁନ୍ଦର ହେଇଛି। ଆଉ ଗୋଟେ କ୍ୟାରେକ୍ଟର ହଉଛି ରାକେଶ ବେଦୀଙ୍କର ଜମି ଜମା। ଭାଇ କି ସରପ୍ରାଇଜ ଦେଇଛନ୍ତି ଭାଇ, କି ସରପ୍ରାଇଜ ଦେଇଛନ୍ତି। ଫାର୍ଷ୍ଟ ପାର୍ଟରେ ତ ସେ ପାର୍ଟି ବଦଳେଇକି ମାନେ ନୀତିଶ କୁମାର ହେଇଯାଇଥିଲେ, କିନ୍ତୁ ସେକେଣ୍ଡ ପାର୍ଟରେ ଉଫ ମାନେ ମୁଁ କହିବି ଆପଣଙ୍କୁ ଲାଷ୍ଟ ଏଣ୍ଡିଂଟା କେବଳ ଡେଡିକେଟେଡ ଟୁ ଜମିଲ ଜମାଇ। ଫିଲ୍ମ ଯଦି ଏଣ୍ଡିଂ ହେଇଛି ନା ମତେ ଲାଗୁଛି ସେ ଟୁଇଷ୍ଟ ବିନା ଏଣ୍ଡିଂ ହବାଟା ବୃଥା ଥିଲା। ଆଉ ଯୋଉଟା କି ଜମିଲ ଜମାଇ ବଖୁବି କରିଛନ୍ତି, ସୁନ୍ଦର ଭାବେ ନିଖୁଣ ଅଭିନୟ। ଆଉ ସେ କ୍ୟାରେକ୍ଟରଟାକୁ ସେ ପୁରା ମତେ ଲାଗୁଛି ପୁରା ପିଇ ଦେଇଛନ୍ତି। ସେ ଏମିତି ମାତ୍ରାରେ ପ୍ରତି ସିନ୍ରେ ତାଙ୍କର ମାନେ ଫେସିଆଲ ଏକ୍ସପ୍ରେସନ ଦେଖିବେ ନା ଆପଣ ଲାଗୁଥିବ ସରପ୍ରାଇଜ ହଉଥିବ କିନ୍ତୁ ଆପଣ ହସୁଥିବେ, ଆପଣ ଏଣ୍ଟରଟେନ ହଉଥିବେ ତାଙ୍କ ଫେସିଆଲ ଏକ୍ସପ୍ରେସନ ଦେଖିକି ଯେ ଆପଣ ଏଣ୍ଟରଟେନମେଣ୍ଟ ହଉଥିବେ। ଆଉ ମତେ ଆଉ ଗୋଟେ ଜିନିଷ ଲାଗିଲା ଯେ ଆଫଗାନିସ୍ତାନକୁ ଏମିତି ଭାବେ ୟୁଜ କରାଯାଇଛି ଏ ଫିଲ୍ମରେ ନା, ବହୁତ ଲୋକ ଯୋଉମାନେ ଫିଲ୍ମ ରିଭ୍ୟୁ ଦେଖୁଛନ୍ତି ଫିଲ୍ମ ରିଭ୍ୟୁ କରୁଛନ୍ତି ଆଉ ଯଦି ସେମାନେ ମାନେ ଯେମିତି କୁହନ୍ତିନି ସେ ଯୋଉ ଧ୍ରୁବ ରାଠିକି ଯେମିତି ୟୁଜ କରାଗଲା ଫାର୍ଷ୍ଟ ପାର୍ଟରେ, ସେ ଆସିକି ତା ରିଭ୍ୟୁ ପକେଇଲା ପରେ 1000 କୋଟି ହେଇଗଲା, ସେମିତି ଆଫଗାନିସ୍ତାନକୁ ୟୁଜ କରାଯାଇଛି ଏ ଫିଲ୍ମରେ। ଏମିତି ଭାବେ ୟୁଜ କରାଯାଇଛି ଭାଇ ତମେ ମାନେ ଇମାଜିନ କରିପାରିବନି। ପ୍ରତି ସିନ୍ରେ ଇଏ ଏମିତି ଭାବେ ଆଫଗାନିସ୍ତାନ ଲୋକଙ୍କୁ ଆଣିକି ୟୁଜ କରିଛନ୍ତି, ବଢିଆ ଲାଗିବ ବଢିଆ ଲାଗିବ। ତାପରେ ରହିଲା ଦ୍ୱିତୀୟ ଜିନିଷ ଯେ ଏଟାକୁ କାହିଁକି ପ୍ରୋପାଗାଣ୍ଡା ଫିଲ୍ମ କହୁଛନ୍ତି। ଏଇଥିପାଇଁ କୁହାହଉଛି ପ୍ରୋପାଗାଣ୍ଡା ଫିଲ୍ମ, ବହୁତ ସିନ୍ ଅଛି ପର୍ଟିକୁଲାର ସିନ୍ ଆପଣଙ୍କର ଯୋଉ ଅନନୋନ ଗନମ୍ୟାନ କୁହନ୍ତୁ ବହୁତ ଗୁଡାଏ ଲୋକଙ୍କୁ ସେଠି ଏଇ ଅଳ୍ପ କିଛି ଦିନ ତଳେ ପାକିସ୍ତାନରେ ଯୋଉମାନେ ଟେରରିଷ୍ଟ ଇନଭଲ୍ଭ ଥିଲେ ସେମାନଙ୍କୁ ମାରି ଦିଆଯାଇଛି, ସେ ସିନ୍ ଗୁଡା ଦେଖାଯାଇଛି। ଆଉ ମୁଁ ତ ରିଭ୍ୟୁ ମାନେ ସ୍ପଏଲର ଦେବା ପାଇଁ ଚାହୁଁନାହିଁ। ଇଣ୍ଡିଆରେ ବି ଗୋଟେ ଲୋକକୁ ମାରି ଦିଆଯାଇଛି। ଆଉ ଡିମନିଟାଇଜେସନ ଟାକୁ ଜଷ୍ଟିଫିକେସନ ଦେବା ପାଇଁ ଗୋଟେ ସିନ୍ ଅଛି ଯୋଉଟା କି ମାନେ କେତେ ଦୂର ସତ କେତେ ଦୂର ମିଛ ସେଟା ଡିପେଣ୍ଡ ଆପଣ ବିଶ୍ୱାସ କରିବେ ନ କରିବେ। କିନ୍ତୁ ସେଇ ଯୋଉ ସିନ୍ ଗୁଡା ଅଛି ନା ସେ ସିନ୍ ଗୁଡାକର ଆକ୍ଚୁଆଲି ଯୋଉ ଇମ୍ପୋର୍ଟାନ୍ସ ନା ସେଇଟା ବିଜେପିର ଫେଭରରେ ଯାଉଛି। ଆଉ ବିଜେପିର ସେ ଡିସିସନ ଗୁଡାକ ଯୋଗୁଁ ଏଟାକୁ ଲୋକ ପ୍ରୋପାଗାଣ୍ଡା ଫିଲ୍ମ କହିପାରନ୍ତି, ବହୁତ ଲୋକ ପ୍ରୋପାଗାଣ୍ଡା ଫିଲ୍ମ କହିବେ। କିନ୍ତୁ ବ୍ରିଲିଆଣ୍ଟ ପରଫରମାନ୍ସ ଆପଣ ଯୋଉ ଯୋଉ କ୍ୟାରେକ୍ଟରକୁ ଦେଖିବେ ନା, ରିଏଲ ଲାଇଫରେ କିଛି କ୍ୟାରେକ୍ଟର ମରିଯାଇଛନ୍ତି କିଛି କ୍ୟାରେକ୍ଟର ବଞ୍ଚିଛନ୍ତି, କିନ୍ତୁ ସେମାନଙ୍କୁ ଏମିତି ନିଖୁଣ ଭାବରେ ପ୍ରୋସ୍ଥେଟିକ ଦିଆ ହେଇକି ମେକଅପ ଦିଆ ହେଇକି ଆପଣ ଭାବିବେ କଣ ସତରେ ସେଇ ଲୋକ। ବହୁତ କ୍ୟାରେକ୍ଟରକୁ ସେମିତି ଇଣ୍ଟ୍ରୋଡ୍ୟୁସ କରାଯାଇଛି, ବଢିଆ ବଢିଆ କ୍ୟାରେକ୍ଟରକୁ ଆପଣ ଆରମ୍ଭରୁ ଶେଷ ପର୍ଯ୍ୟନ୍ତ ଗୋଟେ ସେକେଣ୍ଡ ପାଇଁ ବି ଆପଣ ମାନେ ହଲିବେନି। 3 ଘଣ୍ଟା 45 ମିନିଟର ଫିଲ୍ମ ଆପଣ ହଲିବେନି। ଏତେ ସୁନ୍ଦର ପ୍ରେଜେଣ୍ଟେସନ, ଏତେ ବ୍ରିଲିଆଣ୍ଟଲି ଡାଇରେକ୍ସନ ହେଇଛି। ଷ୍ଟୋରି ଆଦିତ୍ୟ ଧର ଲେଖିଛନ୍ତି, ନିଜେ ଡାଇରେକ୍ସନ ଦେଇଛନ୍ତି। ପର୍ଟିକୁଲାର ଛୋଟ ଛୋଟ କେମିଓ, ଛୋଟ ଛୋଟ ସାଇଡ ଷ୍ଟୋରି, ଛୋଟ ଛୋଟ ପ୍ଲଟ ସବୁ କେମିତି ଏକର୍ଡିଂଲି ମିଶିଛି ଦି ଜଣ ମାନେ ସେ ଫିଲ୍ମ ସହିତ। କେମିତି ବର୍ତ୍ତମାନର ଯୋଉ ଲାଇଫ ଇଭେଣ୍ଟ ଚାଲିଛି ସେଟା କେମିତି ଫିଲ୍ମରେ ଟାଇମ ଟୁ ଟାଇମ ମାନେ ଚାଲିଛି, ସେ ଜିନିଷଟା ଆପଣଙ୍କୁ ଭଲ ଲାଗିବ। ଫିଲ୍ମର ରଣବୀର ସିଂଙ୍କର ବ୍ରିଲିଆଣ୍ଟ ପରଫରମାନ୍ସ ଆପଣ ଦେଖିବା ପାଇଁ ୱାନ୍ ଅଫ ଦ ବେଷ୍ଟ ମୁଁ କହିବି ଯେ ଏଟା ଗୋଟେ ବହୁତ ବଢିଆ ପରଫରମାନ୍ସ ଥିଲା ତାଙ୍କର। ଆଉ ଆଗକୁ ଏଭଳିଆ ଫିଲ୍ମ ତାଙ୍କୁ ମିଳିବ ନ ମିଳିବ ମୁଁ ଜାଣିନି, କିନ୍ତୁ ଏଇଟା ତାଙ୍କର ଗୋଟେ ମାନେ ଲାଇଫର ଗୋଟେ ଗାର ହେଇକି ରହିବ ଯେ ଏତେ ବ୍ରିଲିଆଣ୍ଟ ଫିଲ୍ମ ଆଉ ଏତେ ବ୍ରିଲିଆଣ୍ଟ ପରଫରମାନ୍ସ। ସେ ଯୋଉ ରୋଲ କରୁଛନ୍ତି, ସେ ଜସକିରତ ରୋଲରେ ବି ଯେମିତି ସୁଟ୍ କରିଛନ୍ତି, ହମଜା ଅଲି ମଜାରୀ ରୋଲରେ ବି ସେମିତି ସୁଟ୍ କରିଛନ୍ତି, ବହୁତ ବଢିଆ ଲାଗିବ ଆପଣଙ୍କୁ। ଓଭରଅଲି ଫିଲ୍ମଟି ହଉଛି କନକ୍ଲୁଜନ ଏଇଆ, ଆପଣ ଏଟା 100% ଫିଲ୍ମ ହଲରେ ଦେଖନ୍ତୁ, ବହୁତ ବଢିଆ ଲାଗିବ। ନିକଟସ୍ଥ ଥିଏଟରକୁ ଯାଆନ୍ତୁ, ଯୋଉଠି ଆପଣଙ୍କର ମାନେ ଦେଖିବା କଥା ଦେଖନ୍ତୁ ମାନେ, କିନ୍ତୁ ଏଟାକୁ ଦେଖନ୍ତୁ ଥରେ, ଥରେ ବି ଆପଣ ଦେଖନ୍ତୁ। ମୁଁ ଏତିକି କହିବି, ଆପଣ ଯାହା ଭାବୁଛନ୍ତି ଭାବନ୍ତୁ, ଏଟାକୁ ପ୍ରୋପାଗାଣ୍ଡା ଭାବନ୍ତୁ କିମ୍ବା ଆପଣ ବିଜେପି ଫିଲ୍ମ ଭାବନ୍ତୁ, ଯାହା ଭାବୁଛନ୍ତି ଭାବନ୍ତୁ। ବିଜେପି ଫିଲ୍ମ ତିଆରି କରିବା ପାଇଁ ବି ସେତିକି ବ୍ରେନ ଦରକାର, ପ୍ରୋପାଗାଣ୍ଡା ଫିଲ୍ମ ତିଆରି କରିବା ପାଇଁ ବି ସେତିକି ବ୍ରେନ ଦରକାର। ଏଟାକୁ ଯୋଉମାନେ ପ୍ରୋପାଗାଣ୍ଡା ଫିଲ୍ମ କହୁଛନ୍ତି ମୁଁ କହିବି ଯେ ତମେ ୟା ବିରୁଦ୍ଧରେ ଫିଲ୍ମ କର, ଫିଲ୍ମ କରିକି ଦେଖାଅ ଯେ ସେ ଯୋଉ ଯୋଉ ଜିନିଷ ଗୁଡା କରିଛି ସବୁ ଭୁଲ କରିଛି।
ଓଭରାଲି ମୋ ଏକ୍ସପିରିଏନ୍ସ ବହୁତ ଲାଜବାବ ଥିଲା, ମତେ ବହୁତ ବଢିଆ ଲାଗିଲା। ଆପଣମାନଙ୍କୁ ଯଦି ଦେଖିଛନ୍ତି ତାହେଲେ ଆପଣଙ୍କୁ କେମିତି ଲାଗିଲା ନିଶ୍ଚିତ ମତେ କମେଣ୍ଟ ବକ୍ସରେ ଜଣେଇବେ। ଦେଖା ହବ ପୁଣି ଆଉ ଗୋଟେ ଭିଡିଓ, ସେ ପର୍ଯ୍ୟନ୍ତ ସମସ୍ତେ ଭଲ ରୁହନ୍ତୁ, ଖୁସି ରୁହନ୍ତୁ। ଜୟ ଜଗନ୍ନାଥ।